मार्केट जाइथिलु गोटे गोटालिया लंबालिया लाउटा ताकू आज आमे कटाकटी करिकरी तरकारीटे बने देहरु रक्त सुखी गलानी त भाबिली गोटे मोटालिया लाउटा आनी की खाइदेले मो देहरे पूरा भूस बास रक्त कुआडु कुआडु माडी आसी प्रथमे अदा रसुण कंचा लंका जीरा को कुटा कुटी करी रखि दबा तापर लाउ पिठिरु पूरा छालटा को उतारी दबा तापर आलू पिठिरु चोपाटा को छड़ाईकरी ताकू कट कट करी काट आलू लाउ को समान समान भाबे कटाकटी करिकी बेला पानी रे नेकी पकई तापर पियाज को गुंडु गुंडु करी काटी दबा गोटे मुख्य बासन को आज न बासन रो ना हला प्रेशर कुकर ସେଥିରେ ତେଲ ଦେଇଦବା ଫୁଟଣ ଆଉ ଶୁଖିଲା ଲଙ୍କାକୁ ପକେଇକି ଫୁଟେଇ ତାପରେ ଗୁଣ୍ଡୁ ଗୁଣ୍ଡୁ କଟା ହେଇକି ରଖା ହେଇଥିବା ପିଆଜକୁ ସେଥିରେ ପକେଇଦବା ତାପରେ ଛେଚା ହେଇ ରଖା ହେଇଥିବା ଅଦା ରସୁଣ କଞ୍ଚା ଲଙ୍କା ଜିରାକୁ ସେଥିରେ ପକେଇଦବା ତାପରେ ନାଲିଆ ନାଲିଆ ଟମାଟରକୁ କାଟିକି ସେଥିରେ ପକେଇଦବା ଟିକେ ସମୟ ଘାଣ୍ଟିକି ତାକୁ ଛାଡିଦବା ତାପରେ ଲୁଣ ହଳଦୀ ଲଙ୍କା ଗୁଣ୍ଡ ଜିରା ଗୁଣ୍ଡ ଧନିଆ ଗୁଣ୍ଡ ଚିକେନ ମସଲା ଟିକେ ପକେଇକି ଗୋଳା ଗୋଳି କରିବା ତାପରେ କଟା ହେଇ ରଖା ହେଇଥିବା ଲାଉ ଆଳୁକୁ ପକେଇଦବା ତାପରେ ବୁଟ ଡାଲି ପକେଇକି ତାକୁ ଘଣ୍ଟା ଘଣ୍ଟି କରିକି କିଛି ସମୟ ପାଇଁ ଛାଡିଦବା ତାପରେ ସ୍ୱାଦ ଅନୁସାରେ ଲୁଣ ପକେଇଦବା ଯେତିକି କହିଲି ସେତିକି ଲୁଣ ପକେଇବେ ଅଧିକ ଯଦି ଲୁଣ ଖାଇବେ ହାଡ ପୋକରା ହେଇଯିବ ତାପରେ ତ ତରକାରୀ ଆମର ବଇଚି ତ ବଇଚି 10 ମିନିଟ୍ ପରେ ତରକାରୀ ଆମର ପୁରା ରେଡି ଏବେ ଆମର ରେଡି ହେଇଗଲା ଲାଉ ଆଳୁ ବୁଟ ଡାଲି ତରକାରୀ ଲାଉ ଖାଆନ୍ତୁ ଦେହରେ ରକ୍ତ ବୁହାଉଥାନ୍ତୁ।